ཨ་མོ་ལེ་ལོ་གསར་ལ་ཞལ་སྐྱིད། ཇུ་ལེ་ཉེ་རང་ལོ་གསར་ལ་ཞལ་སྐྱིད། ཇུ་ལེ། ལ་དྭགས་སི་མི་མང་ཚང་མ་ལ་ལོ་གསར་ལ་ཞལ་སྐྱིད། བཀྲ་ཤིས་བདེ་ལེགས། ཨོ་མ་ཇུ། བཀྲ་ཤིས་ཤིག་རྒྱུ་ལ་ཤིག་དགའ་བའི་རྟེན་འབྲེལ་འགྲིག་ཤིག་སྐྱིད་པའི་ཉི་མ་ཤར་ཤིག། ལོ་གསར་ནི་བཀྲ་ཤིས་ཨིན་ནོག། བཀྲ་ཤིས་སྒུག་ཅེས་པོ་ཁག་ཅན་ཨིན་ནོག། ང་ཏིའི་ལ་དྭགས་སི་ལོ་གསར་པའི་ནང་ང་རྟགས་རྟེན་འབྲེལ་དང་ལས་རྒྱུ་འབྲས་མ་མང་པོ་ཞིག་ཡོད་ཀྱག། ཀ་གུན་ཆད་ལྷག་ཚང་མ་ཅུག་ག་སི་དགོས། ཡུལ་མང་པོ་ཞིག་ག་ལོ་གསར་སི་ཅེས་པོ་སྣང་མེད་ཆེ་ནང་ཨིན་ནོག། ཡར་རྒྱས་གོང་འཕེལ་ཡང་མཉམ་པོ་མཉམ་པོ། ང་ཏིའི་ལམ་ལུགས་སྲོལ་གུན་ཡར་རྒྱས་སི་རྒྱན་ཆ་ཨིན་ནོག། ཏེ་ཕི་ཡ་ང་ཏིའི་སྔན་མའི་ལམ་ལུགས་སྲོལ་གུན་ང་ཞི་ཐམས་ཏེ་ཐེ་ནིང་ཚིག་ཏེ་ཡང་སྐྱར་ལ་དྭགས་པོ་ས་ཅེས་སི་བརྩོན་འགྲུས་ཞུ་ཨིན། དཀར་ཕྱོགས་ལྷ་ཡི་བཀྲ་ཤིས་མེ་ཏོག་མཆོད། མི་མང་དཔལ་གྱི་བདེ་སྐྱིད་ལེགས་ཚོགས་རྒྱས། ཕུན་སུམ་ཚོགས་པའི་བཀྲ་ཤིས་རྟེན་འབྲེལ་འགྲིག། བཀྲ་ཤིས་དུས་རབས་སོ་མའི་འཛུམ་དཀར་རྒྱས། སྐྱོད་དང་ང་ཏིའི་སྔན་མའི་ལོ་གསར་རི་ཚིར་ཀ་ཞིག་གཟིགས་སིན། ཡ་གྲོགས་པོ་ཉིས་ཀ་རྒྱལ་ལེ་ནེ་རྒྱལ་ལེ། ན་ཡང་ཁ་སུ་ཙོ་ནི་ཁྱི་ཅག་ཉིས་ཀ་སོང་ཧ་ཟུག་སོང་། ངི་ན་སོང་སོ་ཨ་མ་སོང་སོ་ཇུ་ཇུ་གཟིགས་སང་ལེ། བ་ནི་ལེ་སང་ཅེས་པོ་ངི་ལ་ཆ་ཅེས་འདུག་པ་ནོ། ད་རུང་ཙམ་པི་ཞིག་ཨ་ལོ་སྒུག་ཧེ། ཨོ་ཨོ་ཨ་བི་ལེ། ཨ་ལོ་ཟེ་རང་ཨ་ལོ་ཟེ་རང་ཨ་བི་ལེ་ཨ་བི་ལེ། ཨ་ལོ་ཟེ་རང་ལོ་ལོ་ཟེ་རང་ཨ་བི་ལེ་ཨ་བི་ལེ། ང་ཞི་ཕྲུ་གུ་ལ། ཀ་རེ་ནོ་མོ་ཕྲུ་གུ་ཨ་ལོ་ཏ། འོ་ན་ཨ་བ་ལེ་ཨ་བ་ལེ་རང་རྒྱལ་ས་ནེ་ལོག་སྟེ་ལེབ་བ། འོ་ལེབ་ལེབ་ནོ་མོ། འོ་ཨ་བ་ལེ་ཨ་བ་ལེ་རང་ང་ཁྱོད་འགྲོ་བ་བཞུགས་སང་། འོ་ནོ་མོ། ཇུ་ལེ་ཨ་བ་ལེ་ཇུ་ལེ་ཨ་མ་ལེ་ཁམས་བཟང་བཞུགས་ས། ཝ་ལེབ་ས། ལེབ། ངི་ཟ་ཀ་ཚང་མ་ཁྱོངས་པིན་ན། ཁྱོངས་པིན་ཁྱོངས་པིན་ཡོང་ལོ་མེད་ད་ཅི་ཤ་ད། ཨི་པོ་ག་ཏོ་ཅོ་ས་ང་ར་ར་པོ། མེ་མེ་རང་ཕག་ས་མང་པོ་མ་ཟ་ཡང་། ཡ་ཡ་ཡ་ཡ། ཏང་ག་རེ། ད་མི་ཐེ། ད་ཟན་པོ་ཨོ་ན་ཁྱོང་ཆོ་ནོ་པར་ཏོ་སང་། སྐོ་ཏེ་སྐོ་ཏེ། ཡ་ནོ་མོ་ད་གོ་ཏིང་ཏང་། ཨོ་ཨ་མ་ལེ། བཀྲ་ཤིས་རྒྱལ་མཚན་ལེ་གཙོས་པའི་གཞན་ཡང་སྐུ་མགྲོན་པ་ལྷན་རྒྱས། དགེ་རྒན་ཕ་མ་དང་སློབ་ཕྲུག་ལྷན་རྒྱས་ཚང་མ་ལ་དེ་རིང་ངི་སློབ་གྲྭའི་ཚོགས་བཅར་རི་མཛད་སྒོའི་ནང་ཐུགས་ས་ལ་ཕེབས་ཤེས་པ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་དང་དགའ་བསུ་ཞུ། ལྷན་རྒྱས་ཀྱིས་མཁྱེན་གསལ་ནང་བཞིན། ལྷན་རྒྱས་ཀྱིས་མཁྱེན་གསལ་ནང་བཞིན་འབྲུག་པདྨ་དཀར་པོ་སྤྱི་ལོ་2001ལོ་སྐྱབས་མགོན་རྒྱལ་དབང་འབྲུག་པ་འཇིགས་མེད་པདྨ་དབང་ཆེན་མཆོག་དང་སྐྱབས་རྗེ་ཐུགས་སྲས་རིན་པོ་ཆེ་རྣམ་གཉིས་ཀྱིས་ལེགས་གྲུབ་མཛད། རིན་པོ་ཆེ་རྣམ་གཉིས་ཀྱིས་ཨི་སློབ་གྲྭ་བཞེངས་ཅེས་སི་མདོར་བསྡུས་ཤིག་ཞུ་ན། དམིགས་གཞི་བོ་མདོར་བསྡུས་ཤིག་ཞུ་ན། ཚང་མའི་སང་དང་པོ་དམིགས་གཞི་དང་པོ་སློབ་ཕྲུག་ཚང་མ་ལ་དེང་སང་གི་དུས་སི་ཡོན་ཏན་དང་མཉམ་པོ་སྔར་སྔོན་མའི་ལམ་ལུགས་སྲོལ་གྱི་ཡོན་ཏན། སྤྱོད་པ་དང་སྤྱི་ཚོགས་སི་ནང་མི་བཟང་པོ་ཞིག་ཡ་རབས་སྤྱོད་བཟང་ཅན་ནི་མི་ཞིག་གྱུར་བཅུག་ཅེས་དང་མཉམ་པོ་ཨི་སློབ་གྲྭ་བོ་འགོ་འཛུགས་མཛད་དེ་ཡིན། སློབ་གྲྭ་གོ་མ་འགོ་འཛུགས་ཟ་ནེ་དགེ་རྒན་ལྔ་དང་སློབ་ཕྲུག་88དང་མཉམ་པོ་འགོ་འཛུགས་ཏེ་ཡིན། ཡང་དེང་སང་གི་དུས་ལ་དགེ་རྒན་40དང་སློབ་ཕྲུག་ཧ་ལམ་900ཙམ་ཞིག་སློབ་སྦྱོང་མཛད་དེ་དང་ཡོད། བུད་ཀ་ནེ་ལོ་ཧ་ལམ་ཁ་ཅིག་ན་འཛིན་གྲྭ་10པའི་གྲུབ་འབྲས་པོའང་བརྒྱ་ཆ་100ནེ་100མཐར་སྐྱེལ་ལུས་སེ་དང་ཡིན། ཏེ་ནེ་ང་ཡོང་ཅེས་ཤ་ནི་དུས་ཚོད་ནེ་ནང་ཨིན་ན་ཙོགས་སེ་གྲུབ་འབྲས་མཐར་འཁྱོལ་པའི་གྲུབ་འབྲས་ལུས་ཤེས་སི་རེ་བ་དང་སྨོན་ལམ་མང་ཡོད། ད་ག་ས་རེ་ད་དེ་རིང་ང་ཏི་རྒྱལ་པོ་སྐུ་མདུན་ནི་སྐུ་མདུན་ལ་བླ་མ་གོང་མའི་སྐུ་མདུན་ལ་ཆུ་ཤོད་དི་བ་བ་ཀ་ལམ་ཟུ་གི་ཨ་པོ་ཨ་པི་ཁ་ཆེ་ཐོད་དཀར། མེ་མེ་ཨ་པི་ཀ་ཡོག་ནི་ལོ་སར་རི་རྫས་ཨིན་ནོག་ལོ་སར་རི་རྒྱན་ཨིན་ནོག་ལོ་སར་རི་རྟེན་འབྲེལ་ཨིན་ནོག་རྟེན་འབྲེལ་བཟང་པོ་ཞིག་ག་མ་ནེ་ངན་པ་ཞིག་ག་སུག་སུག་ས་དིན། ཏེ་ཕི་ཡ་ཆུ་ཤོད་དི་ཨ་པོ་ཨ་པི། ལུང་དང་ནམ་མཁའི་བཀོད་པ་ཡོད་ཀྱག་འོ་ན་ཆུ་མེད་ན་མི་ཡུལ་ཅིག་ག་ནེ་ཡོད་དེ། ཏེ་ཕི་ཡ་ཀ་རུ་གངས་རི་ཡོད་ཏེ་རུ་ཆུ་ཡོད། ཀ་རུ་ཆུ་ཡོད་ཏེ་རུ་མི་ཡུལ་ཡོད། ཀ་རུ་མི་ཡུལ་ཡོད་ཏེ་རུ་སེམས་ཅན་འགྲོ་བ་རིགས་དྲུག་ཡོད། ནམ་མཁའི་མཐའ་དང་མཉམ་པའི་སེམས་ཅན་ཀུན་ལ་བྱང་ཐང་པ་ཞ་ཞ་ཅོ་ཅོ་རིགས་ཡང་སུས་ཅོ་སྟེ་ཤར་ལྷོ་ནུབ་བྱང་ངི་ཆུ་མོ་ཀུན་ལ་བསྟོད་པ་ཕུལ་ལིན་དང་གཟིགས་ས་མཛད་ན་ཨི་ཞབས་རོ། 22 འཁོར་བའི་མཛད་སྒོར་ཕེབས་པའི་དབུ་འཛིན་འབྲུག་པདྨ་དཀར་པོ་སློབ་གྲྭའི་དབུ་འཛིན་སྐྱབས་རྗེ་ཐུགས་སྲས་རིན་པོ་ཆེ་མཆོག་དང་། རིན་པོ་ཆེ་ལྷན་རྒྱས་ཚང་མ་ལ་ཡང་བསྐྱར་བཀྲ་ཤིས་བདེ་ལེགས་དང་དགའ་བསུ་ཞུ་ཡིན། དེ་རིང་གི་སློབ་གྲྭའི་ཚུགས་ཞག་གི་མཛད་སྒོར་ང་ཞ་ཕོ་ཁ་འབྲུག་པདྨ་དཀར་པོ་སློབ་གྲྭའི་སློབ་ཕྲུག་ཚང་མའི་ཕྱོགས་ནས་སྔོན་ལ་ཡང་ན་མེ་ཏོག་ལྟད་མོ་ཞུ་མཁན་ནི་གར་རྩེད་གླུ་དབྱངས་ཤིག་གཟིགས་ར་ཕུལ་ཅེས་ཡིན་ལེ། གླུ་འགོ་འཛུགས་མ་བཅོས་སང་སྔོན་ལ་ངས་མེ་ཏོག་ལྟད་མོ་ཡང་ན་སྔོན་ལའི་སྐོར་ལ་མདོར་བསྡུས་ཤིག་ཞུ་ན། ང་ཞའི་ཕོ་ཁ་ལ་སྔོན་ལ་ཞུ་མཁན་ནི་ལུགས་སྲོལ་ཅིག་ཡོང་ཅན་ལེ། ཕོ་ཁ་རི་སྔོན་ལ་ཁྱེར་ཏེ་ནང་ཟླ་བ་6པའི་ཚེས་པ་12ལ་རྩེ་ནོག་ལེ། དེ་ནས་སྔོན་ལའི་དོན་དག་པོ་ཞུ་ན། སྔོན་ལ་ལྷ་ཆོས་སྐྱོང་སྲུང་མ་ཚང་མ་ལ་ཕུད་ཕུལ་ཅན་ལེ། ཕུད་ཅི་ཅིག་ཕུལ་ཅན་ཞུ་ན་ཕུད་ལ་མེ་ཏོག་ཕུལ་ལ་ནོག་ལེ། མེ་ཏོག་ཁྱེར་ཏེ་ནང་སྣ་མི་སྣ་ཚང་ཕུལ་ལ་ནོག་ལེ། ཡང་སྤྱིར་བཏང་གི་མེ་ཏོག་མན་པ་རིགས་ཅན་གྱི་མེ་ཏོག་ཕུལ་ལ་ནོག་ནེ། དེ་ནས་མེ་ཏོག་གི་མིང་ཀུན་ཞུ་ན། སོམ་ཡ་ཆོ་འཕྲུལ་དྲི་ཞིམ་གླ་རྩི་ཁ་རྒྱན་དང་སེ་སེར་པོ་སོགས་ཕུལ་ལ་ནོག་ནེ། དེ་ནས་དག་ས་ངས་ཞུ་མཁན་ནང་བཞིན་དེ་མེ་ཏོག་ཀུན་རི་མཐོན་པོ་ནས་ཁྱོང་དགོས་ས་ནོག་ལེ། ཀ་བོ་ཁྱེར་ཏེ་ནང་ཞག་གཅིག་སྔོན་ལ་ཁྱོང་ང་ཆ་དགོས་ས་ནོག་ལེ། དེ་ནས་མེ་ཏོག་ཀུན་ན་མ་མ་ཅོ་མཁན་ཀུན་ལ་མ་ནེ་ཁུར་ཆོག་ག་མ་ནོག་ལེ། དེ་ནས་དེ་མེ་ཏོག་ཀུན་ཁུར་ཏེ་ང་ཞའི་ཡུལ་ལི་ ཁྱད་པར་ཅན་ཅིག་མཛད་ས་དེ་ཁ་དེ་ནས་སྐྱོད་པའི་སྟོད་རྒྱུད་བསྟན་པའི་སྲོག་ཤིང་སྐྱབས་རྗེ་རྟོགས་ལྡན་རིན་པོ་ཆེ། དེ་ནང་བཞིན་ལ་སྐྱབས་རྗེ་ཆོས་སྐྱོང་སྟོད་གྲྭ་རིན་པོ་ཆེ། སྐྱབས་རྗེ་ཨོ་རྒྱན་རིན་པོ་ཆེ། སྐྱབས་རྗེ་མཚམས་སྤྲུལ་རིན་པོ་ཆེ། སྐྱབས་རྗེ་ཆོས་བསམ་རིན་པོ་ཆེ། ཧེ་མིས་དགོན་པའི་མཁན་ཆེན་ཚེ་དབང་རིག་འཛིན་ལགས། འབྲུག་དགའ་བ་འཁྱིལ་བའི་བཙུན་མའི་མཁན་མོ་འཇིགས་མེད་ལགས། གཙོས་པའི་དགེ་སློང་དགེ་འདུན་བཙུན་པ་དང་བཙུན་མ་ལྷན་རྒྱས་ཚང་མ། དེ་ནང་བཞིན་ལ་ལ་དྭགས་རང་ཕྱོགས་ཡར་རྒྱས་ལྷན་ཚོགས་པའི་སྡེ་དཔོན་ཆེན་པོ་ཀ་བཀྲ་ཤིས་རྒྱལ་མཚན་སྐུ་མདུན་གཙོས་པའི་འཛིན་སྐྱོང་པ་ལྷན་རྒྱས། བཀྲ་ཤིས་ཤོག།